መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እብ ወክድ ስቱድዮና እክል ሕድ ሰዓት 8 ገብአ ሀላ። ከናይ እላ ሰዓት አክባር እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር እቡ እግል ነአስተብዴ። መውለድ አነቢ አሸሪፍ እብ ንያረት ተዐየዳ። እድንያይት አምዕል አግሩዝ እብ ንያረት ተዐየደት። ዐንሰባ ጠውሮት ወራታት ፈን እግል ልግባእ መትፋቀዲ ቀደመ። አፍጋኒስታን ዲብ ህድግ አሜሪካ ወጣሊባን ዲብ ቀጠር ገብአ። ፊሊፒንስ ዝያረት ርኢስ ቻይና ገብአት እታ። ኮንጎ ዝባጥ አስላሕ ከፊፍ ክምሰል ጀረ ሸረሐ። እት ተፋሲሉ እግል ንትዐዴ፣ ዒድ መውለድ አነቢ አሸሪፍ ዮም 20 ኖቨምበር እብ ፍርንጂ እብ ህጅረ ሄኔ 12 ረቢዕ አልአወል 1440 ዲብ ክል አልዐድ እብ ንያረት ተዐየዳ። እት መዲነት አስመረ ጃሜዕ አልኹለፋ አራሽዲን እተ ገብአው ውዘራእ ለልትረከቦ እቶም ውቁላም ሰብ ሰልጠት ሕኩመት ወጀብሀት እት ኤሪትርያ ለመርከዞም ሱፈራእ ወዲፕሎማሲይን ክምሰልሁመ ሜርሐት ድያናት እስላም ወክስታን ለሐድረው እተ መናሰበት፣ ርኢስ ምጅልስ እስላም አውቃፍ መዲነት አስመረ አሰይድ መሐመድ ስዒድ በሺር፣ አህምየት ታሪክ ናይለ መናሰበት ሐቆለ ሸርሐ፣ ናይ ዮም ዓመት ዒድ መውለድ ዲበ ሐዳስ መርሐለት ገብእ በህለዮቱ ፍንቱይ ክምሰል ወድዮ ሸርሐ። ዓመ መቅርሐይ ሹቅል ምፍቲ ኤሪትርያ ሼክ ሳልም እብራሂም አልሙክታር እብ ጀህቱ፣ ናይ ዮም ዓመት ዒድ አልመውለድ አልነቢ ኤሪትርያ ምስል ግዋሬሃ ታሪከይት እትፋቅየት ሰላም ዕሪት ወሽራከት ሐቆለ ፈረመት፣ ክምሰልሁመ እግል ዝያድ ስዕ ሰነት ዲብ ረአሳ ቅሩር ለዐላ በራ ምን ቃኑን ላቱ መናዕ ሐቆለ ትረፈዐ ለተዐየድ በህለዮቱ፣ ፈርሐት ሸዐብ ኤሪትርያ ለለዘይድ ክምሰልቱ እት ሸርሕ፣ ሸዐብ ወሕኩመት ኤሪትርያ ለአርአወ ስሙድ ወመሰባል ሐመዳ። ለመናሰበት እብ ነሺድ፣ ሙዳሕ ወአሽዓር ናይረት ዐለት። ቀድም እላ ዲብ ዮም 8 ዲሰምበር ትዘከር ለዐለት፣ ምን ዮም ዓመት ሄኒ ዲብ ዮም 20 ኖቨምበር እግል ትዘከር ለትቀረረት እድንያይት አምዕል አግሩዝ፣ እግል ዐቦት ዳይመት አግሩዝ ገለድነ ነአጀድድ ሐንቴ ለትብል ስቅራት ዲብ አስመረ ቃዐት መርከዝ ደብዐት እብ ንያረት ዘከረት። እታ መናሰበት ወዚረት ዐመል ወደማነት እጅትማዕየት አሰይዳ ልኡል ገብረአብ ወብዕዳም ሰብ ሰልጠት ሕኩመት፣ ወኪል መአሰሰት አግሩዝ፣ መነዘመት መጅልስ ቅራን ዲብ ኤሪትርያ በህለት ዩኒሴፍ ዲብ ኤሪትርያ ክምሰልሁመ ዐዘበት ለገብአት እግሎም ጋሻ ወደረሰ ሓድረም ዐለው። እተ ውዛረት ዐመል ወደማነት እጅትማዕየት መዲር ዓም ቅስም መንገፎ እጅትማዕየት አሰይድ ምሕረተአብ ፍሰሀየ እተ ለአስመዐየ ከሊመት፣ እላ መናሰበት ምጅተማዕና ዲበ መርዒት እጀኒት ወአግሩዝ ለቡቱ ዓዳት ርዙቅ እቱ እግል ልሕፈዝ ወለአውርስ፣ ዋልዴን ወደረሰ ሄኒ ዲብ ዐቦት እጀኒት እግል ልክደሞ ለተአትፋቀድ ወመስኡልየት ለተአጸውር ክምሰል ተ ሸርሐ። ሕኩመት ኤሪትርያ ሐቆ ሕርየት እብ ሰልፍ ምነ ፈረመት እቱ እድንያይ ሕቁቅ እድንያይት እትፋቅየት እጀኒት ክምሰል ተ ለሸርሐ አሰይድ ምሕረተአብ፣ እብ አሳስ እሊ እጀኒት ወአግሩዝ ኤሪትርያ ኩሉ ሕቁቆም እንደ ተሐፈዘ መንገፎሆም ለለአክዶ እተ አርደት እግል አጥፎት እብ መሰባል ሸቄ ክምሰል ህሌት ሄኒ ወደሐ። ወኪል መአሰሰት አግሩዝ መነዘመት መጅልስ ቅራን ዲብ ኤሪትርያ በህለት ዩኒሴፍ ኤሪትርያ ዶክቶር ፖየር ኒጋም እብ ተረቱ፣ ፈዛዐት ምጅተማዕ ኤሪትርያ ዲብ ሕቁቅ አጀኒት እግል ወቀሎት ሰኒ ልትከደም እግሉ ክምሰል ሀላ፣ ዲብ ፍዕልመ ለትትሐመድ ፍገሪት ትትረከብ ምኑ ክም ሀሌት እት ሸርሕ፣ ዓፍየት አግሩዝ ወአጀኒት እግል አድመኖት ገብእ ለሀላ በርናምጃት ፍድኢት ምን ዐግሎ ተዕሊም እግል ኢልትረፍ ለገብእ ጅህድ እግል ምስኩናም አጀኒት ለትገብእ ሰደይት ክምሰልሁመ፣ ድድ ዐዋዲ ዴራይ ለገብእ ጅህድ ምነ እብ መትዐጃብ ለልትረአው ክምሰልቱ ሐበረ። እተ መናሰበት እብ ደረሰ ለአዳለ አናሺድ፣ ተማሲል፣ ሐልየት ወአሽዓር ለሸምል ጽባጥ ቀደመ። እድንያይት አምዕል አግሩዝ ዮም ዓመት እብ ደረጀት ወጠን እግል 27ይት ኢነተ ወእብ ደረጀት ዐለም ሄኒ እግል 60 ኢነተ ትዘከር ህሌት። እት አቅሊም ዐንሰበ ፍጥር ወመውሀበት ደረሰ እግል ወቀሎት ክምሰልሁመ ዓፍየቶም እንደ ተሐፈዘ ሰብ ወቃይ እግል ልግብኦ አርደት እግል አጥፎት ለገብአ ህድግ ዲብ ዮም 14 ወ15 ኖቨምበር ዲብ መዲነት ሐጋት ሰርገላ። እተ መስኡሊን ተዕሊም ዲብ ምዴርያት ክምሰልሁመ መስኡሊን ዓዳት ወርያደት ወብዕዳም ለከስሶም አጅህዛት ለሻረከው እቱ ህድግ፣ መዳርስ እት ዓዳት ርያደት ወዓፍየት ለእግሉ ሰርገለው ወራታት ጀዋንቡ ፈዳብ ወሐዋን ለከስስ ጌማም ቀደመ። መሽተርከት ዲብ ኦከዶት ወአዳቀቦት ሕቁቅ አጀኒት፣ አህምየት አሰሶት እንድያት፣ አክላቅያት ደረሰ ወመደርሲን፣ መደረት ህዳይ ስነት አዳም ለኢባጽሐያ ወብዕድ አርእስ እቱ ለገብአ ህድግ፣ ሕዲነ መደርሲን ዓዳት ወርያደት ክምሰልሁመ ናይ ርያደት አላት ምን አግደ መታክል ክምሰልቶም ሸርሐው። እት ፈሬዕ ውዛረት ተዕሊም አቅሊም ዐንሰበ፣ መስኡለት ዓዳት ርያደት ወዓፍየት ኡስታዘት ነጃት አልአሚን ለልሰርጉሎ ለህለው ወራታት ምን ወክድ እት ወክድ ለለአትናይት ፍገሪት ትትረከብ ምኑ ክም ህሌት ዲብ ሸሬሕ፣ አሳሱ መዓያ እግል ልግባእ ዶር እዳርይን እግል ሊዚድ ሄኒ ላከየት። ወኪል መስኡል ፈሬዕ ውዛረት ተዕሊም አቅሊም ዐንሰባ ኡስታዝ መሐመድ ዑመር ዐብደለ ሄኒ፣ ለለአትሐዘ ፍገሪት ዲብ ጅህድ መደርሲን ወመታብዐት ሙዲሪን ሰበት ተርክዝ እሊ ለልዳቀብ እቡ ተየልል እግል ልትከለቅ አትፋቀደ። እት ምዴርየት ሻምቢቆ በርናምጅ ደሪስ ወአድረሶት እግል አዳቀቦ ጅህድ ትሩድ እግል ልግባእ ክምሰል ወጅብ ለሄራር እግል ጌማም ለለዐንቅፍ መጋድዕ እግል ወጀዶት እተ ገብአ ህድግ እቱ ሄኒ ሸረሐ። መስኡል መክተብ ተዕሊም እተ ምዴርየት ሙደርስ ተስፋ ሚካኤል አርአያ እተ ሀበዩ ሸሬሕ፣ ቀድየት ደረሰ እግል መደርሲን ሌጣ ለትተርክ ሰበት ኢኮን፣ ዋልዴን መታብዐቶም ወመትናየቶም እግል ለአዚዶ አትፋቀዳ። ሙዲር ምዴርየት ሻምቢቆ አሰይድ ካሕሳይ አስራት እብ ጀህቱ፣ ህድግ እብ ክሱስ ተዕሊም አህምየቱ ዛይደት ክምሰልተ ሸሬሕ፣ ዋልዴን አክላቅያት ወሓላት ተዕሊም እጀኒቶም እብ ዋጅብ እግል ልታብዖ መደርሲን ሄኒ፣ ምህነት መስኡልየቶም እግል ለአግዱ ተረት ክምሰል ቦም ሸርሐ። ቃይድ መርከዝ ፖሊስ ምዴርየት ሻምቢቆ ተለንተ ዮሴፍ ብርሃነ ተረቱ፣ ምስል መዳርስ እንደ ተዓወንከ ለገብእ ህድግ ሸዐብ ወፖሊስ፣ እት ዋቀሎት ፈዛዐት ደረሰ ወዳፍዖት ናይላ እብ ደረሰ ለገብእ አክላቅያት ወጀረይም ዶራ ምህም ክምሰልቱ፣ ለእግድ አህምየት ለቡ ወጀዶት ወመታብዐት ዋልዴን እግል እጀኒቶም ሰበቱ፣ እብ ዝያድ መትሐሰር እግል ልትሸቀው እግሉ አትፋቀደ። ሐይሳም መተቅብለት መታብዐትኩም ኢትትፈንቴነ ዲብ እምብል ሐኮላ መትዐደይት ሄኒ አክባር ካርጅ። እት ፍንገ ጣሊባን ወአሜሪካ እት ቀጠር ገብእ ክምሰል አስመና ለተነሸረ ህድግ እምበል ፍሬ ክምሰል ፈግረ ቃኢድ ጣሊባን ሐበረው። ጣሊባን እብ አሜሪካ ለትቀደመት ናይ ደንጎበ እትፋቅየት እተ እግል ትትባጻሕ ጀድወል ወቀት እግሉ ክምሰል ጋረፈት፣ ለህድግ እምበል ፍሬ ክምሰል አክተመቱ ልትሸረሕ ለሀላ። አሜሪካ ምስል ጣሊባን ዲብ ዋርሕ አብሪል 2019 ዲብ ናይ ደንጎበ እትፋቅየት እግል ትብጻሕ ክምሰል ቀድር ሕብርት ክምሰል ዐለት ለልትአመር እት ገብእ፣ ጣሊባን ላኪን ዲበ ጀድወል ወቀት ክምሰል ኢተአቴቱ ለትሐብር። ቀደም እላመ እት ፍንገ አሜሪካ ወጣሊባን እት ቀጠር እተ ገብአ ሕድ ለሸብህ ህድግ እምበል ፍሬ ክምሰል ፈግረ ተቃሪር ለአፍህሞ። እምበል እሊ እትሊ ዋርሕ እሊ ዲብ ሩስያ ለገብአ ወከይል ጣሊባን ለሻርኮ እቱ ህድግ ሰላም አፍጋኒስታን ለትዘክር ፍገሪት ክምሰል ኢትትረከብ ምኑ መተቅብለት ለሐብሮ። ርኢስ ቻይና ሺ ጂንፒንግ ዲብ ፊሊፒንስ ዝያረት እግል ልሰጅል ዮም 20 ኖቨምበር መዲነት ሚኒላ አታ። ርኢስ ፒንግ እትለን ናይ ክልኤ አምዕል ዝያረቱ እብ ክሱስ ዕላቃት ዲፕሎማስየት ወእቅትሳድ ክልኢተን ለድወል ምስል ርኢስ ሮድሪጎ እግል ልህደግ ክምሰልቱ ሸርሐ። እምበል እሊ ክልኢቶም ለሜርሐት እብ ቅድየት ግብለታይ በሐር ቻይና ዲብ ፍንጌ ደውለቶም ክሉቅ ለሀላ ፍንጌር እግል ልህደጎ እቱ ክምሰልቱ ልትሐበር ሀላ። ርኢስ ቻይና ወርኢስ ፊሊፒንስ ዲብ ደንጎባ እትፋቅያት እቅትሳድ እግል ልፈርሞ መሲት ገብእ እቶም። ዲብ ዮም 19 ኖቨምበር ዲብ ቺካጎ ለልትረከብ እስፕዳልየት እባ ጀረ ህጁም አስለሐ ከፊፍ ዶክቶር ለልትረከብ እቶም እብ ውሕዱ አርበዕ ነፈር ክምሰል ቀተለው ሸረሐ። እት ፍንጌ አንፋር አምን ወእግለ ህጁም ለአጅራ ነፈር መትባዳል ዛብጥ ለአስልሐ ክምሰል ጀረ ለሐበረው ሰብ መዝ አሜሪካ፣ ብዝሓም አንፋር ክምሰል ተሓከረው እቱ ሸርሐው። ጅንስየት ወአህዳፍ ናይለ ህጁም እስክ እለ ምንመ ኢደላ፣ አተላላይ ናይላ ጸቤጥ አስላሕ ለአስባቡት አሜሪካ ለገብእ ህጁማት ትሉሉይ ክምሰልቱ መተቅብለት ለአፍህሞ። ለህጁም አጅረ ነፈር ሄኒ እተ ገብአ መትባዳል ዛብጥ ክምሰል ቀተለ ተአመረ። ቀድያት ለህጁም እባ ከስስ ተሕቂቃት ገብእ ክምሰል ሀላ ቅያደት ፖሊስ መዲነት ቺካጎ ሕቡራም ሀለው። ሐይሳም ወሐይሳት መተቅብለት ናይላ ሰዓት አክባር እትለ ታምም ሀላ። ምስል ለተሌ በርናምጅ ተለቪዝዮን ኤሪትርያ ምሴት ኬር ወበረከት።